ແຕ່ຊອບພູດທຳຕົວໃຫ້ໜ້າສົງສານ, ໂກຫົກຕ່າງໆນານາສາລະພັດ ແລະ ຫຼອກເອົາເງິນແມ່. ເພິ່ນກໍວ່າ ສາວນວນຢ່າໄປຫຍຸ້ງເນາະ FC ເພິ່ນກໍຫວັງດີ ທາງເຮົາກໍເວົ້າໄປຈັ່ງຊັ້ນແຫຼະພີ່ນ້ອງເອີຍເນາະ. ແຕ່ວ່າມີໂອກາດບໍ່ ກໍຄືຊິບໍ່ມີແລ້ວລະເນາະ ຄືຊິຍຸຕິ ຫຼືວ່າສ່ຳນີ້ເນາະ. ນາງຄົນນີ້ຊອບຫາແສງກັບນາງມະນາວວ່າຊັ້ນ ໂອ້ຍເນາະ. ສະບາຍດີ ແລະ ສະຫວັດດີເດີ ພີ່ນ້ອງ FC ປ້າລຸງເບິດສູ່ຜູ້ສູ່ຄົນເນາະ. ມື້ນີ້ກະທາງສາວນວນກະຢູ່ເຮືອນຢູ່ຊານຄືເກົ່າເນາະ ແຕ່ວ່າມື້ນີ້ມີແສງແດດແດ່ໜ້ອຍໜຶ່ງ ພີ່ນ້ອງເອີຍ. ກັບມື້ນີ້ກະທາງສາວນວນກະຊິມາຕອບທາງ FC ເນາະ ຫຼືວ່າທີ່ວ່າເພິ່ນຖາມເຂົ້າມາແຫຼະເນາະ ເພາະວ່າມື້ວານນີ້ທາງສາວນວນກະເອົາຄລິບລົງໄປເນາະ ກະເວົ້າເລື່ອງທາງມະນາວເນາະ ທີ່ວ່າ FC ຖາມເຂົ້າມາເນາະ ທາງສາວນວນກະເລີຍອອກມາຕອບເນາະ ພີ່ນ້ອງເນາະ. ກະຄືເພິ່ນຖາມເຂົ້າມາວ່າ ບໍ່ມີໃຜຖ່າຍນ້ອງມະນາວໄດ້ບໍ່ ບາດນີ້ຈັ່ງຊີ້ຊື່ໆເນາະ ມື້ວານນີ້ເນາະ. ແລ້ວກະມີທາງ FC ເພິ່ນກະຫຼາຍຜູ້ຫຼາຍຄົນ ເພິ່ນກະຂຽນເຂົ້າມາເນາະ ຫຼືວ່າມາແນະນຳຫັ້ນແຫຼະເນາະ. ນີ້ກະທາງສາວນວນກະບໍ່ໄດ້ວ່າແນວນີ້ແນວນັ້ນເພິ່ນ ຄືເພິ່ນແນະນຳທາງສາວນວນເນາະ. ກະສ່ວນຫຼາຍເນາະ ຫຼາຍຜູ້ຫຼາຍຄົນກະຢາກທຳຢູ່ຄລິບ ກະສ່ວນຫຼາຍໆທີ່ສຸດເນາະ ອັນນີ້ກະໝາຍເຖິງທີ່ວ່າຜູ້ທີ່ເພິ່ນບໍ່ມັກທາງນ້ອງມະນາວເນາະ ເພິ່ນກະດຣາມາ ຫຼືວ່າຫຼາຍຫັ້ນນະເນາະ ຫຼາຍສິ່ງຫຼາຍຢ່າງ ຫຼືວ່າຄຳເວົ້າຄຳວ່າຫຼາຍເນາະ ແລ້ວກະຕິເຕືອນທາງເຈົ້າຂອງຊ່ອງແດ່ເນາະ. ຫຼາຍຜູ້ຫຼາຍຄົນກະຢາກຖອຍຫ່າງຄືວ່າແຫຼະເນາະ ໂຕນີ້ກະມີເຊັ່ນກັນເນາະ. FC ເນາະ ເພິ່ນແນະນຳເຂົ້າມາເນາະ ເພິ່ນກະວ່າທາງສາວນວນວ່າຊັ້ນເນາະ ໄປເບິ່ງໃນຄລິບຕູ້ສິດ ຕາຈະໄດ້ສະຫວ່າງວ່າຊັ້ນເນາະ. ທາງສາວນວນຮູ້ຢູ່ພີ່ນ້ອງເນາະ ກໍຂອບມົກຂອບໃຈຫຼາຍໆເນາະ ທີ່ຫຼາຍຜູ້ຫຼາຍຄົນໄດ້ ທາງເຮົາຮູ້ເນາະ ກ່ຽວກັບມະນາວເນາະ ທາງເຮົາຮູ້ຢູ່ແລ້ວພີ່ນ້ອງເອີຍເນາະ. ຮູ້ເນາະ ທາງສາວນວນຮູ້ຢູ່ແລ້ວ ຄືບໍ່ໄປເບິ່ງອັນນັ້ນຄລິບນຳຕູ້ສິດແດ່ ຕາຈະໄດ້ສະຫວ່າງວ່າຊັ້ນເນາະ. ທາງສາວນວນກໍຕິດຕາມຢູ່ເນາະ ຕູ້ສິດເພິ່ນກໍເຫັນຢູ່. ມື້ວານນີ້ເພິ່ນກໍຄຸຍໂທລະສັບກັບມະນາວເນາະ ມະນາວຂໍຄວາມຊ່ວຍເຫຼືອ ຢາກໃຫ້ອັນນ່າທຳຄລິບປະມານນີ້ແຫຼະເນາະ. ເທົ່າທີ່ວ່າທາງສາວນວນເຂົ້າໄປເບິ່ງກໍເບິ່ງບໍ່ສຸດດອກພີ່ນ້ອງເອີຍ ທາງສາວນວນກໍຄືເວົ້າແຫຼະ ເບິ່ງກໍພໍໄດ້ປະມານເຄິ່ງໜຶ່ງເນາະ. ມະນາວໄມ່ຂໍເງິນກໍຈິງວ່າຊັ້ນເນາະ FC ເພິ່ນວ່າ ແຕ່ຊອບພູດທຳຕົວໃຫ້ໜ້າສົງສານ ໂກຫົກຕ່າງໆນານາສາລະພັດ ແລະ ຫຼອກເອົາເງິນແມ່ ແມ່ຕູ້ສິດນີ້ນະ ຂະໜາດສາວກຶມເປັນຄົນເລີ່ມຊ່ວຍໄປສົ່ງ ຊ່ວຍນ້ອງມະນາວມາຕະຫຼອດເນາະ. ທາງເຮົາກໍຕິດຕາມຢູ່ພີ່ນ້ອງເອີຍເນາະ ຕິດຕາມເລື່ອງລາວຢູ່ເນາະ. ຂອບມົກຂອບໃຈ FC ຫຼາຍໆເນາະ ທີ່ວ່າຕິເຕືອນ ຫຼືວ່າແນະນຳເຂົ້າມາຫັ້ນແຫຼະເນາະ. ນ້ອງກໍບໍ່ໄດ້ແມ່ນວ່າພ້ອມທາງມະນາວດອກພີ່ນ້ອງເອີຍ ກໍແຄ່ຄວາມຄິດເຮົາຊື່ໆເນາະ. ເພິ່ນກໍວ່າ ສາວນວນຢ່າໄປຫຍຸ້ງເນາະ FC ເພິ່ນກໍຫວັງດີພີ່ນ້ອງເອີຍ. ທາງສາວນວນກໍຍອມຮັບວ່າເພິ່ນຫວັງດີເນາະ. ນາງຄົນນີ້ຊອບຫາແສງກັບນາງມະນາວວ່າຊັ້ນ ໂອ້ຍເນາະ ທາງສາວນວນບໍ່ຊອບຫາແສງຫາຫຍັງດອກພີ່ນ້ອງເອີຍເນາະ. ເຮົາກໍແຄ່ມາຕອບ FC ຊື່ໆ ມື້ວານນີ້ກໍບໍ່ໄດ້ແມ່ນວ່າຊິເວົ້າແນວນີ້ແນວນັ້ນກ່ຽວກັບໃຜເນາະ ແລ້ວກໍບໍ່ແມ່ນວ່າຊິຢາກໃຫ້ເລື່ອງນິດໆໜ້ອຍໆເກີດມາເປັນເລື່ອງໃຫຍ່ເນາະພີ່ນ້ອງເນາະ. ທາງສາວນວນນະບໍ່ມັກມີເລື່ອງກັບໃຜຢູ່ແລ້ວເນາະ ບໍ່ເຄີຍອອກມາເວົ້າແນວນີ້ແນວນັ້ນ ຜູ້ນັ້ນດີຜູ້ນັ້ນຊົ່ວເນາະ. ທາງສາວນວນຮູ້ເບິດພີ່ນ້ອງເອີຍ ຜູ້ໃດດີຜູ້ໃດຊົ່ວເນາະ. ຄືນ້ອງມະນາວຂ້ອຍ ທາງສາວນວນເອງນີ້ກໍຮູ້ເຊັ່ນກັນເນາະ ວ່າລາວເປັນຄົນແບບໃດເນາະ. ທັງທີ່ຂ້ອຍ ທ ທັງທີ່ທາງສາວນວນອອກມາເວົ້າເນາະ ກໍຄືວ່າຕອບທາງ FC ມື້ວານນີ້ເພິ່ນຖາມເຂົ້າມາວ່າ ຢ້ານມະນາວຂໍເງິນບໍ່ ແນວນີ້ແນວນັ້ນ ຄືບໍ່ທຳຄລິບ ປະມານນີ້ເນາະ. ທາງສາວນວນອອກມາເວົ້າເບິດເທົ່ານັ້ນ ພີ່ນ້ອງເອີຍ. ກໍເລີຍວ່າຕອບ FC ໄປ ຖ້າວ່າລາວມານີ້ນັ້ນກໍທຳຢູ່ເນາະ ທາງເຮົາກໍເວົ້າໄປຈັ່ງຊັ້ນແຫຼະ ພີ່ນ້ອງເອີຍເນາະ. ແຕ່ວ່າມີໂອກາດບໍ່ ກໍຄືຊິບໍ່ມີແລ້ວລະເນາະ ຄືຊິຍຸຕິ ຫຼືວ່າສ່ຳນີ້ເນາະ. ສົມມຸດວ່າທຳລົງໄປ ກໍຫຼາຍຜູ້ຫຼາຍຄົນກໍບໍ່ມັກທາງມະນາວເນາະ ກໍຊິໂຈມຕີທາງເຮົາເຈົ້າຂອງຊ່ອງ ກໍຊິເກີດດຣາມາບໍ່ຢຸດບໍ່ຖອຍເນາະ ຊິປະມານນີ້ ພີ່ນ້ອງເອີຍ. ມີອີ່ຫຍັງມາກມາຍເນາະ ຄົນເຮົາ ເຂົາຄົນນັ້ນເຂົາບໍ່ໄດ້ທຳໃຫ້ເຈົ້າເດືອດຮ້ອນເນາະ ບໍ່ຈຳເປັນທີ່ວ່າຊິກຽດຊິຊັງ ຫຼືວ່າໄປແຄ້ນເຂົາເນາະ. ຍົກຕົວຢ່າງຄືທາງສາວນວນເນາະ ຄືມະນາວບໍ່ໄດ້ເຮັດຫຍັງໃຫ້ທາງສາວນວນ ຢູ່ໆທາງສາວນວນຊິໄປຮ້າຍໄປດ່າລາວກໍເປັນໄປບໍ່ໄດ້ ພີ່ນ້ອງເອີຍເນາະ. ມັນກໍໄປຕາມກົດຕາມເກນຕາມລະບຽບຂອງມັນເນາະ ຕາມເນື້ອຫາ ບໍ່ແມ່ນວ່າທາງສາວນວນຫາແສງ ຫຼືວ່າເກາະກະແສນີ້ນັ້ນບໍ່ເນາະ. ທາງສາວນວນບໍ່ເກາະກະແສ ແຄ່ອອກມາຕອບ FC ເທົ່ານັ້ນເນາະ. ຢາກໃຫ້ FC ຫຼາຍຜູ້ຫຼາຍຄົນເຂົ້າໃຈກັບເລື່ອງນີ້ ພີ່ນ້ອງເອີຍ. ກໍຫຼາຍຄົນຫັ້ນແຫຼະເນາະ FC ເພິ່ນກໍແນະນຳໃຫ້ໄປເບິ່ງຄລິບຕູ້ສິດຊາວກຶມວ່າຊັ້ນເນາະ. ທາງສາວນວນກໍຮູ້ຢູ່ເນາະ ພີ່ນ້ອງເອີຍ. ກໍຄືເວົ້າຫັ້ນແຫຼະ ຂອບອົກຂອບໃຈ FC ເນາະ ບາງທີເພິ່ນກໍວ່າທາງສາວນວນຄືຊິບໍ່ເຂົ້າໄປເບິ່ງນີ້ນັ້ນ ຫຼືບໍ່ຮູ້ເລື່ອງລາວຊີ້ຊັ້ນບໍ່ ຮູ້ຢູ່ເນາະ. ເປີດຫູເປີດຕາແດ່ສາວນວນ ຈັ່ງຊີ້ຈັ່ງຊັ້ນເນາະ FC ເພິ່ນກໍຫຼາຍຄົນເນາະ. ເນາະ ອັນນີ້ສະເພາະຕອບ FC ທີ່ເພິ່ນເຄຍເຂົ້າມາເນາະ ເພິ່ນວ່າ ສາວນວນໄມ່ມີອະໄລຈະຖ່າຍແລ້ວຫຼື ມາພູດເລື່ອງຄົນຜີບ້າເນາະ. ກະຈັກຢູ່ວ່າລາວຜີບ້າເນາະ ຄືມະນາວນີ້ລາວກໍຂໍເນາະ ລາວກໍບໍ່ໄດ້ມີພິດມີໄພແນວໃດ ລາວຂໍ ຖ້າຜູ້ຫຼັກຜູ້ໃຫຍ່ເພິ່ນບໍ່ຊ່ອຍກໍບໍ່ເປັນຫຍັງ ລາວກໍບໍ່ສາມາດຊິວ່າໄປແຈ້ງໄປຟ້ອງຂຶ້ນດົງຂຶ້ນສານບໍ່ເນາະ ມັນກໍເປັນໄປບໍ່ໄດ້ ພີ່ນ້ອງເອີຍ. ຂຶ້ນດ້ວຍໃຈຜູ້ຫຼັກຜູ້ໃຫຍ່ ໃຈສັດທາເນາະ ຄືເຮົານີ້ຊ່ອຍບໍ່ໄດ້ ກໍໄດ້ແຕ່ເບິ່ງ ຫຼືວ່າແນະນຳເນາະ ມະນຸດມະນາ ຊ່ອຍກັນໄປ ແລ້ວກໍແນະນຳກັນໄປເທົ່ານັ້ນ. ເຮົາຊ່ອຍຫຍັງເຂົາບໍ່ໄດ້ເນາະ ເງິນຄຳກຳແກ້ວເຮົາກໍບໍ່ມີ. ສົມມຸດວ່າເຮົາພໍ້ລາວກໍແນະນຳລາວໄປເນາະ ຕົວໃດດີຕົວໃດບໍ່ດີກໍຄືເວົ້າຫັ້ນລະ ໃຫ້ລາວເຮັດເອົາ ກໍໄດ້ແຕ່ສອນເນາະ. ແຕ່ວ່າເຂົາຊິທຳຕາມເຮົາເຮັດ ທຳຕາມທີ່ເຮົາແນະນຳບອກບໍ່ ອັນນີ້ມັນຂຶ້ນຢູ່ກັບເຂົາເອງເນາະ. ບັງຄັບບໍ່ໄດ້ ພີ່ນ້ອງເອີຍ ແມ້ແຕ່ລູກເຮົາເນາະ ຫຼືວ່າຍາດຕິພີ່ນ້ອງເຮົານີ້ ເຮົາໄປແນະນຳໃຫ້ເຂົາເຮັດເຂົາທຳເນາະ ເຂົາກໍບໍ່ໄດ້ທຳຕາມເຮົາອີກເນາະ ຕໍ່ໄປຕາມເຂົາຊັງເຮົາອີກ ຊັງຜູ້ເຮົາທີ່ວ່າແນະນຳ ແລະກໍເຕືອນເຂົາຫັ້ນແຫຼະ. ແລ້ວເຂົາຊິຄິດວ່າ ມາຫຍຸ້ງມາກ່ຽວຫຍັງນາງນີ້ ຍາດກໍບໍ່ແມ່ນ ຫຼືວ່າແນວໃດ ຊີວິດຂອງກູ ຢ່າເຮັດແບບໃດ ເລື່ອງຂອງກູເນາະ. ມັນເປັນແບບນີ້ ພີ່ນ້ອງເອີຍເນາະ. ອັນນີ້ທາງສາວນວນກໍບໍ່ໄດ້ຄຽດໄດ້ຂົມດອກ ແຕ່ຮູ້ສຶກ ຖືວ່າ FC ດຣາມາແຫຼະຕອນນີ້ ຄອບ FC ດຣາມາລະ ໃຜກໍບໍ່ກ້າໃກ້ທາງມະນາວແລ້ວ ບໍ່ກ້າທຳຄລິບມະນາວເນາະ ເວົ້າຕົງໆເລີຍ. ທຳໄປແລ້ວກໍເກີດດຣາມາ FC ບໍ່ພໍໃຈ FC ບໍ່ມັກມະນາວເນາະ. ເນາະ ແລະທາງສາວນວນຊິມາຂໍຕອບເນາະ ແລະກໍມາອ່ານຄອມເມັນຄົນທີ່ເພິ່ນຫວັງດີ ຄົນທີ່ເພິ່ນຮັກແພງ ຂີ້ຄ້ານຫຼືບໍ່ຂີ້ຄ້ານເຮົາກໍບໍ່ຮູ້ເນາະ ແຕ່ລາວອາດຊິທຳງານບໍ່ໄດ້ບໍ່ ຫຼືວ່າມັນເມື່ອຍນຳຮ່າງກາຍບໍ່ເນາະ ສຸຂະພາບຮ່າງກາຍແບບບໍ່ໄຫວກໍມີເນາະ. ທາງສາວນວນນີ້ກໍເປັນເຊັ່ນກັນເນາະ ມື້ວານມື້ຊືນນີ້ທາງສາວນວນກໍຢາກເຮັດເນາະ ອີ່ຫຍັງໃນໃຈເຮົານີ້ຢາກເຮັດຢາກສູ້ ຢາກເຮັດວຽກເນາະ ແລະກະທາງສາວນວນກະຕັດສິນໃຈໄປດຳນາຊ່ອຍເອື້ອຍເນາະ ເພາະວ່າສົງສານເອື້ອຍ ເພາະວ່າດຳນາສອງຄົນ ພີ່ນ້ອງເອີຍ ກັບໄປຊ່ອຍກໍບໍ່ສາມາດຊ່ອຍໄດ້ເນາະ ລາຍຫູລາຍຕາ ວິນຫົວ ຮູ້ສຶກແບບເມື່ອຍ ແລ້ວກໍແໜ້ນໜ້າອົກເນາະ. ຖ້າ ບໍ່ເກີດຂຶ້ນກັບໃຜບໍ່ຮູ້ເນາະ ສຸຂະພາບຮ່າງກາຍແຕ່ລະຄົນມັນບໍ່ຄືກັນພີ່ນ້ອງເນາະ. ບາງທີລາວກໍບໍ່ແມ່ນວ່າຂີ້ຄ້ານ ອາດຊິຮ່າງກາຍນີ້ແຫຼະມັນບໍ່ໄຫວ ຫຼືວ່າເຮັດວຽກບໍ່ໄດ້ ມັນກໍບໍ່ສາມາດເຮັດໄດ້ເນາະພີ່ນ້ອງເນາະ. ຖ້າເຮົາສູ້ ເຮົາກໍເສຍຊີວິດ ເອົ້າ ຫັນໃຈບໍ່ໄດ້ກໍເສຍຊີວິດແມ່ນບໍ່ພີ່ນ້ອງເອີຍ? ເຮົາກໍຕ້ອງເອົາຮ່າງກາຍເຮົາໄວ້ກ່ອນ ພໍໄດ້ເບິ່ງໂລກເບິ່ງອະນາຄົດໂຕເອງໄປເລື້ອຍໆຫັ້ນແຫຼະເນາະ. ໃຜກໍບໍ່ຢາກເສຍຊີວິດດອກເນາະພີ່ນ້ອງເອີຍ. ນີ້ຜູ້ເພິ່ນສົງສານເນາະ ຖ້າສາວນວນຊິມາອ່ານໃຫ້ຟັງນີ້ ສາວນວນສົງສານມະນາວ ເປັນນຳຄອບຄົວເພິ່ນໄປເຮັດຄລິບເອົາບຸນ ແຕ່ເພື່ອຜູ້ໃຫຍ່ອີ່ຕົນລາວເນາະ. ອັນນີ້ຄືຄົນດີເນາະ ຄົນດີແລ້ວກໍຫວັງດີ ເພາະວ່າເຮົາບໍ່ເຈດຕະນາຊິວ່າຊິໄປຄຽດ ແລ້ວກໍໄປແຄ້ນເຂົາ ທັງທີ່ເຂົາບໍ່ໄດ້ເຮັດໃຫ້ເຮົາເນາະ. ຖ້າສາວນວນຂໍເວົ້າສ່ຳນີ້ເນາະ ບາງຄົນກໍອາດຊິບໍ່ເຂົ້າໃຈເນາະ ບາງຄົນກໍອາດຊິເຂົ້າໃຈໃນມຸມນີ້. ກໍລາວຂໍທານ ກໍຖ້າເຈົ້າມີເຈົ້າກໍໃຫ້ເນາະ ຖ້າເຈົ້າບໍ່ມີກໍບໍ່ໃຫ້ລາວ ແລ້ວກໍຈົບໄປ. ລາວບໍ່ມີສິດຊິໄປຟ້ອງຂຶ້ນໂຮງຂຶ້ນສານເນາະ. ຖ້າສາວນວນເວົ້າແບບນີ້ເລີຍເນາະ ມັນຂຶ້ນຢູ່ກັບວ່າໃຈເຮົານີ້ພໍໃຈໃຫ້ລາວບໍ່ເນາະ ແລ້ວກໍມີໃຫ້ລາວບໍ່ ຊິໜ້ອຍຊິຫຼາຍກໍຍື່ນໃຫ້ລາວ 10 20 ຖ້າລາວຂໍເນາະ. ຖ້າເກີນຫັ້ນເຮົາກໍໃຫ້ບໍ່ໄດ້ ລາວກໍບໍ່ສາມາດແບບປຸ້ນຈີ້ເຮົາໄດ້ດອກ ຖ້າເຮົາບໍ່ໃຫ້ເນາະ. ການຂໍບໍ່ແມ່ນວ່າຂໍຍາມໃດເຈົ້າກໍໃຫ້ຍາມນັ້ນ. ແຕ່ເລື່ອງລາວຕ່າງໆທີ່ມັນເກີດຂຶ້ນກັບລາວ ອັນນີ້ກະເຮົາກະບໍ່ກ້າວກ່າຍກໍແລ້ວກັນເນາະ ເພາະວ່າເຮົາບໍ່ຮູ້ບໍ່ເຫັນ ເອົາເວົ້າງ່າຍໆຊະ ເພາະວ່າທາງສາວນວນນີ້ບໍ່ໄດ້ໄປຕິດຕາມລາວຕະຫຼອດ ຄືວ່າແຫຼະ ເພິ່ງຈະຖ່າຍລາວນິດໆໜ້ອຍໆນີ້ລະເນາະ ພີ່ນ້ອງເນາະ. ກະໂຈມຕີລາມາໜັກເນາະ ຊ່ວງນັ້ນກໍໄດ້ ທາງສາວນວນກໍຖອຍມາໄລຍະໜຶ່ງ ຊ່ອຍໃຜເຮົາກໍຊ່ອຍໄປດ້ວຍຄວາມສະບາຍໃຈເຮົາແຫຼະ ເຮັດໂລດ ພີ່ນ້ອງເອີຍເນາະ. ເຮົາບໍ່ຕ້ອງໄປເບິ່ງ ຫຼືໄດ້ຍິນໃນຫູນີ້ນັ້ນເນາະ ຜູ້ໃຫຍ່ຜູ້ເພິ່ນໃຈບຸນໃຈດີເນາະ ເພິ່ນບໍ່ຄິດມຸມນີ້ເນາະ. ຖ້າເພິ່ນມັກໃຜ ໃຜຊິວ່າແນວໃດເນາະ ຖ້າໃຈເພິ່ນມັກ ໃຈເພິ່ນຢາກໃຫ້ເດ້ ເພິ່ນໃຫ້ໂລດ ພີ່ນ້ອງເອີຍ. ກໍຄືເວົ້າຫັ້ນລະ ບາງຄົນກໍອາດຊິວ່າ ໂອ້ ໄປຊ່ອຍເຮັດຫຍັງຄົນຂີ້ຄ້ານນີ້ນັ້ນເນາະ ຂຶ້ນກັບເພິ່ນ ພີ່ນ້ອງ ຂຶ້ນກັບໃຈເພິ່ນ ເງິນເພິ່ນ ແລະກະໃນຖົງຂອງເພິ່ນເນາະ. ເຮົາບໍ່ຕ້ອງຈຳເປັນທີ່ວ່າຈະແນວນີ້ແນວນັ້ນເພິ່ນ. ມື້ວານນີ້ກໍເນາະ ທາງສາວນວນກໍແຄ່ມາຕອບ FC ເສີຍໆເນາະ ບໍ່ໄດ້ເຈດຕະນາໄປທຳຄລິບມະນາວເນາະ ວ່າທາງສາວນວນນີ້ຫາແສງນີ້ນັ້ນ. ໂອ້ຍ ພີ່ນ້ອງ ຍອມລະ ພີ່ນ້ອງ ທາງສາວນວນກະຍອມແຫຼະເນາະ. ຖ້າຜິດສິ່ງໃດກະກາບຂໍໂທດທາງ FC ຜູ້ຕິດຕາມ ແລະກະຮັບຊົມເນາະ. ຖ້າວ່າ FC ບໍ່ມັກທາງມະນາວອີ່ຫຼີຫຼໍ ກະຖ້າລາວຂຶ້ນມາຂໍຄວາມຊ່ວຍເຫຼືອ ຫຼືວ່າມາຫາທາງສາວນວນ ກະຄືຊິຈັກແນວໃດເນາະ ຊິກ້າທຳຄລິບລາວບໍ່ ຫຼືວ່າແນວໃດກໍບໍ່ຮູ້ ພີ່ນ້ອງເອີຍ. ເຮົາກໍຄືເວົ້າຫັ້ນແຫຼະ ຊິໃຈເດາະໃຈດຳກະລັກກະຫຼອງ ມັນກໍເປັນໄປບໍ່ໄດ້. ຄືທາງສາວນວນເວົ້າຫັ້ນແຫຼະ ລາວບໍ່ໄດ້ເຮັດຫຍັງໃຫ້ເຮົາເດືອດຮ້ອນ ເຮົາກໍບໍ່ຈຳເປັນຊິໄປໂກດໄປແຄ້ນລາວເນາະ. ລາວຊົ່ວລາວດີກໍໂຕລາວເອງ ລາວບໍ່ໄດ້ມາເຮັດຄວາມເດືອດຮ້ອນໃນຄອບຄົວເຮົາກໍພໍເນາະ ຖ້າສາວນວນຄິດແບບນັ້ນເນາະ. ເພາະວ່າຕ່າງຄົນກໍຕ່າງຫາ ຕ່າງຄົນກໍຕ່າງຊີວິດໃຜມັນ ຄືເວົ້າຫັ້ນແຫຼະ. ເຮົາກໍບໍ່ຈຳເປັນທີ່ວ່າໄປບອກໄປສອນທຸກໆຄົນໄດ້ເນາະ ພີ່ນ້ອງເນາະ. ມື້ນີ້ກໍບໍ່ມີຫຍັງຫຼາຍເນາະ ທາງສາວນວນກະອອກມາເວົ້ານິດໆໜ້ອຍໆເນາະ ທີ່ວ່າ FC ເພິ່ນມາແນະນຳຫຼາຍສິ່ງຫຼາຍຢ່າງຫັ້ນແຫຼະ ແຕ່ວ່າທາງສາວນວນກໍອ່ານບໍ່ເບິດດອກ ພີ່ນ້ອງເອີຍເນາະ. ເຈີມາຫຼາຍເຫດການ ຫຼາຍສິ່ງຫຼາຍຢ່າງເນາະ ບໍ່ແມ່ນວ່າທາງສາວນວນບໍ່ເຄີຍເຈີ ພີ່ນ້ອງ ເຈີເນາະ ແລ້ວກໍຮູ້ ເຮົາກໍຕ້ອງໃຫ້ໂອກາດຂອງຄົນເນາະ. ຜິດພາດໄປ ເຮົາກໍຕ້ອງໃຫ້ໂອກາດ ຫຼືວ່າຄຳເວົ້າຊ່ວຍຊູ ຫຼືວ່າຈິດໃຈຂອງຄົນໃຫ້ປ່ຽນແປງ ມັນກະເປັນໄປໄດ້ເນາະ ພີ່ນ້ອງເນາະ. ຖ້າເຮົາໄປເອົາຄຳເວົ້າທີ່ວ່າ ຂົ່ມຂູ່ ຫຼືເວົ້າຄຳຫຍາບຄາຍເນາະ ຄົນຄົນນັ້ນສະໝອງທີ່ວ່າບໍ່ດີເນາະ ຍົກຕົວຢ່າງຄືມະນາວ ຖ້າໄດ້ຍິນຄຳບໍ່ດີບໍ່ນີ້ນະ ປະສາດຍິ່ງຂຶ້ນເນາະ ລາວກໍຍິ່ງເປັນບ້າເພີ່ມ ພີ່ນ້ອງເອີຍ. ມື້ນີ້ບໍ່ມີຫຍັງຫຼາຍເນາະ ເວົ້າຜິດເວົ້າຖືກກະຜິດພາດປະການໃດກະຂໍໂທດຂໍອະໄພ ພີ່ນ້ອງເອີຍ. ທາງສາວນວນກໍແຄ່ເວົ້າໄປຈັ່ງຊັ້ນລະ ຫຼາຍຄົນກໍວ່າ ທາງສາວນວນບໍ່ມີທາງໄປແລ້ວວ່າຊັ້ນ ບໍ່ເນາະ ມີຢູ່ທາງໄປບໍ່ອຶດ ພໍ່ແມ່ພີ່ນ້ອງເອີຍ ແຕ່ວ່າຝົນຟ້າອາກາດເຮົານີ້ລະບໍ່ອຳນວຍ ຖະໜົນຫົນທາງເນາະ ມັນເປື້ອນມັນລື່ນນີ້ລະ ກໍເລີຍໄປບໍ່ໄດ້ເນາະ. ອັນນີ້ກໍຕອບທາງ FC ແລ້ວເມື່ອວານນີ້ເນາະ ສົງໄສເພິ່ນກໍອາດຊິບໍ່ເບິ່ງຄລິບໃຫ້ມັນສຸດ ຫຼືວ່າການເວົ້າຂອງຂ້ອຍເນາະ ຫຼືວ່າທາງສາວນວນນີ້ບໍ່ຈົບ ແລ້ວກໍອາດຊິບໍ່ເຂົ້າໃຈ ພີ່ນ້ອງເອີຍ. ສຳລັບຄລິບນີ້ບໍ່ມີຫຍັງຫຼາຍ ເວົ້າຜິດເວົ້າຖືກຜິດພາດປະການໃດ ຂໍໂທດຂໍອະໄພເນາະ ເບິດສູ່ຜູ້ສູ່ຄົນຫັ້ນລະ ພີ່ນ້ອງເອີຍ. ສຳລັບຄລິບນີ້ໄປແລ້ວ ພີ່ນ້ອງ ຂໍກ່າວວ່າສະບາຍດີ.